ເນື້ອປາແຊລມອນມັນແຊບ ມັນນົວ ມັນອະລ່ອຍໝ່ອງໃດ ມາເບິ່ງກັນຄັບພີ່ນ້ອງ. ນີ້ ກ່ອງປາແຊລມອນ ປາເນື້ອແດງ ທີ່ລູກສາວຫຼ້າຄຸນຄູເມຊື້ມາ ແຕ່ຄົນນຳຄີຊິລອງຊິມ. ພໍດີມື້ນີ້ລາວໄປທຸລະຂອນແກ່ນກັບແມ່ລາວ ກັບນ້ອງຊ້າງນ້ອຍ ໄປທຸລະກັບຍາຍນາງຂອນແກ່ນ. ດຽວເຊົ້ານີ້ຄົນນຳຄີຈະມາລອງຊິມແຊລມອນກັນນະຄັບ ວ່າມັນເປັນຈັ່ງໃດແດ່. ມັນຄືອັນເປັນປາເນື້ອແດງທີ່ເຮົາອຸໃສ່ຜັກຊີແຊບ ພີ່ນ້ອງເນາະ. ອ່ະ ລອງກັນເລີຍຄັບພີ່ນ້ອງ. ອັນດັບແລກ ມີນີ້ ອາວຸດລັບ ໄມ້ຕະກຽບ ຈວກອອກມາ. ເອົາ ມັນຄືຕິດກັນເລີຍນະ. ໂອ້ ຫັກອອກໂຕນີ້ ຫ່າມຶງເອີຍ. ອັນນີ້ມີຫຍັງນີ້? ມັນຈະປະກອບໄປດ້ວຍ ຫຼັງຈາກທີ່ມີເນື້ອປາແຊລມອນນະຄັບ ພີ່ນ້ອງທ່ານຜູ້ຊົມ ນີ້ນະຄັບ ມັນຈະມີເນື້ອປາແຊລມອນມາແບບນີ້ເປັນກ່ອງນະຄັບ ກໍຈັດໃຫ້ແລ້ວເປັນຊຸດ ໄມ່ຮູ້ວ່າຊຸດກີ່ບາດ ລູກສາວຫຼ້າຄູເມຊື້ມານະຄັບ. ດຽວຄົນນຳຄີຈະລອງຊິມໃຫ້ພີ່ນ້ອງປ້ອງປາຍເບິ່ງ. ອັນນີ້ໜ້າຈະເປັນວາຊາບິນະຄັບ ວາຊາບິ. ອັນນີ້ໜ້າຈະເປັນອີ່ຫຍັງນີ້ ແກ້ວຫຍັງນີ້ ເປັນນ້ຳນີ້ແມ່ນພີ່ນ້ອງ. ເອົາ ລອງເບິ່ງ ຊິຄືແກ້ວບ້ານເຮົາບໍ່? ອັນນີ້ໜ້າຈະເປັນຊອສອະໄລນີ້ ນ້ຳແຫຼ້ໆ ນີ້ພີ່ນ້ອງ ເພິ່ນເອີ້ນນ້ຳຊອສຫຍັງນີ້? ນີ້ພີ່ນ້ອງ ນ້ຳແຫຼ້ໆ ນີ້ເພິ່ນເອີ້ນນ້ຳຊອສຫຍັງ? ມາລອງກັນ. ແລ້ວກໍມີເສັ້ນນີ້ດ້ວຍນີ້ ມີເສັ້ນ ວຸ້ນເສັ້ນນີ້ມາດ້ວຍ ວຸ້ນເສັ້ນ. ມາລອງກັນ. ອັນດັບແລກ ເຮົາຄີບ ອັນດັບແລກນະຄັບພີ່ນ້ອງ ເຮົາກໍຄີບເນື້ອປາແຊລມອນອອກມາກ່ອນ. ເອົາ ລອງທີລະຢ່າງນະຄັບ. ເຮົາຈະຈິ້ມກັບໄອ້ຊອສນີ້ ຊອສນ້ຳດຳໆ ນີ້ພີ່ນ້ອງ ມາລອງເບິ່ງເດີ ເປັນຈັ່ງໃດ. ສາມຕອນພໍຮູ້ລົດ. ເອົາ ພີ່ນ້ອງມາ ລົດຊາດນີ້ເປັນຈັ່ງໃດ? ໂອ້ຍ ໃຫ້ຂ້ອຍໃສ່ມືໄດ້ບໍ່ນີ້? ໃສ່ມືໄດ້ບໍ່ພີ່ນ້ອງ? ໂອ້ ຢົດຕິ່ງໆ ເລີຍ. ມາ ນຸ້ມລະມຸນລິ້ນ ເນື້ອປານຸ້ມ. ນຸ້ມມັນ ເນື້ອປາອັນນີ້ນຸ້ມມັນຄັບພີ່ນ້ອງ. ມາລອງອີກชิ้ນໜຶ່ງ. ມັນຄືມືນລວຍໆ ແທ້ ເອົາຊ້ອນຈັກເອົາໂລດແບງນີ້. ເອົາໄມ້ສຽບເຂົ້າໄປ ກໍບໍ່ຫຼຸດ ເອົາໄມ້ສຽບພີ່ນ້ອງ. ນີ້ລອງແຈ່ວນີ້ບາດທີນີ້ ແຈ່ວທີ່ເປັນນ້ຳນີ້ພີ່ນ້ອງ ນ້ຳຈິ້ມອະໄລກໍໄມ່ຮູ້ນະ ລົງໄປນີ້ແຫຼະ. ໂອ້ຍ ມາໃຫ້ພໍ່ໃສ່ຕະກຽບແທ້ເນາະລູກເອີຍ ຕະກຽບແທ້ເນາະ. ໄປຮ້ານຄົນນຳຄີກໍລີ້ກິນເລີຍແບບນີ້ ຄົນນຳຄີລີ້ກິນເລີຍແບບນີ້ພີ່ນ້ອງເອີຍ. ແຈ່ວນີ້ ອັນນີ້ເປັນນ້ຳພິກນະຄັບ ນ້ຳພິກ ນ້ຳຈິ້ມນັ້ນແຫຼະ ແຕ່ວ່ານ້ຳພິກອະໄລໄມ່ຮູ້ ນ້ຳພິກເຜັດມັ້ງເນາະ ຮຽກນ້ຳພິກເຜັດໂລດ. ມາລອງເບິ່ງພີ່ນ້ອງ ອັນນີ້ຈິ້ມນ້ຳພິກເຜັດແລ້ວເດີ. ເນື້ອປານີ້ບໍ່ມີຄວາມໜຽວເລີຍ ນຸ້ມ. ລອງເສັ້ນເບິ່ງ ລອງເສັ້ນເບິ່ງພີ່ນ້ອງ ເສັ້ນນີ້ ລອງເສັ້ນເບິ່ງ. ຂ້ອຍມາຄຶດຮອດຊຸບບັກເຂືອຂ້ອຍໜ້ອຍ. ອັນນີ້ເປັນຜັກນີ້ເຫລອ? ມັນເປັນເສັ້ນຄ້າຍໆກັບແຄຣອດນີ້. ນີ້ ນຶກວ່າແມ່ນວຸ້ນເສັ້ນ ບໍ່ແມ່ນ ເປັນຄ້າຍໆກັບແຄຣອດ. ນຸ້ມ ອະລ່ອຍ ມີໜ້າມັນເຖິງແພງ. ມັນຄືປາຄໍ່ປາດຸກບ້ານເຮົາໂຕນີ້. ມາ ຊິເອົາຕະກຽບຈັກຄືເກົ່າແຫຼະພີ່ນ້ອງເອີຍ. ສຽບບໍ່ ຂ້ອຍບໍ່ມື່ນ. ເອົາທີນີ້ ຊິກເນເຈີມັນຢູ່ຕົງນີ້ລະພີ່ນ້ອງ ເພິ່ນເອີ້ນຊິກເນເຈີບໍ ເຂົາເຈົ້າພາເອີ້ນເນາະ. ດຽວລອງຕ່ອນນີ້ກ່ອນພີ່ນ້ອງ ດຽວຄົນລະຄີບເອົານີ້ ຈັກເອົາກ່ອນນະ ມັນຂາດບໍ່ຂາດ ຄີບຍາກ ມັນມື່ນນີ້ ຈັກຈັ່ງຊີ້ແຫຼະ. ນີ້ຂ້ອຍມາຄີບໃສ່ກັນບາດນີ້ ຢ່າຫາວ່າຄົນລະຄີບບ້ານນອກເດີ. ເອົາ ທີນີ້ມາລອງອັນນີ້ກັນ ທີນີ້ ຕັກອັນນີ້ໃສ່ ອັນນີ້ໜ້າຈະເປັນວາຊາບິ ອັນນີ້ວາຊາບິ ມັນໜ້າຈະດັບຄາວ ທາຊີ້ພີ່ນ້ອງ ທາ ທາ ທາ. ນີ້ ບາດນີ້ລອງໄປຈິ້ມແຈ່ວນີ້ເບິ່ງເນາະພີ່ນ້ອງເນາະ ແຈ່ວນີ້ໃສ່ກັນເບິ່ງ ນີ້ເຂົ້າທ່າບໍ່? ອັນນີ້ຜົມຄົນຂີ້ຈິ້ມໄອ້ແຈ່ວ ຈັບຈິ້ມມັນວາຊາບິ ແລ້ວກໍມາຈິ້ມແຈ່ວນ້ຳພິກນະຄັບນີ້ ມັນຊິເຂົ້າກັນໄໝ? ລອງດູ. ໂອ້ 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 ມັນແລ່ນຕຳດັງເລີຍອະ ມັນແລ່ນຕຳດັງຄົນລະທີເລີຍພີ່ນ້ອງ ມັນແລ່ນຕຳດັງເຂົ້າ ນີ້ ອັນຂຽວໆນີ້ ນີ້ ຫວັດຫາຍເລີຍ. ເອົານີ້ກ່ອນນິດໜຶ່ງ. ແຊບພີ່ນ້ອງ ກິນສາມຕ່ອນ ສາມນ້ຳຈິ້ມ. ອັນນີ້ມີອັນນ້ຳແຫຼ່ໆ ດຳໆນີ້ ນ້ຳຊອດອີ່ຫຍັງບຸນີ້ ເພິ່ນເອີ້ນ. ອັນນີ້ມີແຈ່ວ ນີ້ແຈ່ວ ແຕ່ອັນນີ້ ປັນສົ້ມຜັກສ້ຽນ ແລ່ນຕາມດັງຫຸ່ນເລີຍ. ໂອ້ ຊ່ວງບາດເລີຍ. ເອົາ ພີ່ນ້ອງ ສຳລັບມື້ນີ້ສ່ຳນີ້ແຫຼະ ສຳລັບປາຊາບິ ໂອ້ ບໍ່ແມ່ນ ສຳລັບປາຊາບິ ສຳລັບປາແຊລມອນ ມີນ້ຳຈິ້ມວາຊາບິ ມີອັນນ້ຳຈິ້ມແຈ່ວ ມີນ້ຳຊອດນີ້ ແຊບຂອງເຂົາເຈົ້າອີ່ຫຼີ ສຸດຍອດ.